राधे राधे जोहार गे होला हा वीडियो किया पे चिकागे ओ वा आज आपण को देखी भुंजी भाषा केमती पढ़ा जाए केमती आकार पढ़ा हेब से विषय में किसी आपण को देखी रे 30टा अक्षर अच्छी आनानरे माने सरबर्णरे आड़ांगनरे 6टा अच्छे जापा अनल कहूँ 24टा सब टोटाल अक्षर होची 30टा ओ ओम ओम अड़ अय आ आद आब आओ आलो आओ ई ईद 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 इन ऊ हसौरे उक उड उड ऊज ऊंच ऊर ए एस एहो एच एणो एगो ओकार आकार इकार ओकार हसुकार एकार अनुस्कार विसर्ग आड़ांग अनल्क होची आड़ांग अनल्क 6टा ओ आ हसी हसौ ए ओ आम जमती ओडिया रे पढ़ा जाए ओ आ हर्षई दीर्घ हर्ष दीर्घ सेमती नुहे एटा हर्षई अच्छी हर्षौ अच्छी ए ओ पर कहीदेवी हर्षई दीर्घ भी लिखा हुए दीर्घ ऊ भी लिखा हुए ओ भी अच्छी ओ भी अच्छी लेकिन एगुड़ा आम आगे पढ़ी नवा वर्जन वर्ण एगुड़ा होची हमर ए भुंजी भाषार ओम ओं अड़ अय आद आबो आह आलो आओ ईद ईब ईट ईद इन उक उड उज उंज उर एटा होची ओकार को गो चो करके जमरो सोप ओम जम और अल लरो चरो अपम पटम कलम नरम जनम अपर अबर चकर ककर जबर अनल तपर ननल असलकल मन अमन कत हर बर जज जलन बरन शस गस एटा होचे ओकार माने को सहित जोड़ी कर रही ओकार को देखो को गो रे जोड़ी कर रही को गो चो करके चो मो रो सोप ओम रे भी सेमिति आगरे ओ अच्छी से भी जोड़ी कर रही ओम जम और ल लर चोर हेरो एठी भी ओपम टे ओ उच्चारण होची ओपम माने ओम जमती सेटा लिखा है ओम एठी सेमती ओपम रे ओपम सेठी भी लिखा है ओ सेठी भी ओ लिखा है पटम रे भी सेमती नहीं लिखा है कलम ओम टेटे देखो कलम पटम रे भी लिखा है सेमती पटम ओम देखो ओम लिखा है जमती एठी ओम है ओम लिखा है सेपरिका एठी भी सेमती ओम माने ओ जो कराई पटम एटा पो एटा भी ओ टोटा एटा ओ मो पटम एटा होची कलम भी सेमती ओम
ଓମ୍ ଉଚ୍ଚାରଣ ହେଉଛି, ସେଥିପାଇଁ ଏଠି ବି ସେଇ ଓ କୁ ଯୋଡ଼ି ରହିଛି, ମାନେ ଯୋଗ କରାହେଇଛି। ଏଇଟା ସେମିତି କ ପରେ ବି ଓ ଲଗା ହେଇଛି। ଆଉ ଲୋ, ଏଇଟା ହେଉଛି ଲୋ। କଲମ, ନରମ, ସେଟା ବି ସେମିତି ସେ ଆକାର ହିଁ ଜନମ। ଆଉ ଓପରରେ ବି ଓଟା ହିଁ ଉଚ୍ଚାରଣ ହେଉଛି, ମାନେ ରୋ ଆଗରେ ଓଟା ଉଚ୍ଚାରଣ ହେଉଛି ଅପର, ଅବର, ଅବର। ତାପରେ ଚକର, ସେଟାରେ ବି ସେମିତି ରୋ ଆଗରେ ଓ ଉଚ୍ଚାରଣ ହେଉଛି। କୋକର, ଜବର, ସେମିତି ହିଁ ଉଚ୍ଚାରଣ ହେଉଛି ସବୁ। ଆଉ ଅନଲରେ ବି ଓଟା ଆଗରେ ଉଚ୍ଚାରଣ ହେଉଛି ଅନଲ। ତପଲ, ନନଲ, ଫସଲ, ଲକଲ, ସେମିତି ଲୋ ଆଗରେ ଓ ଉଚ୍ଚାରଣ ହେଉଛି ଅନଲ, ସେଥିପାଇଁ ଓ ଲେଖା ହେଉଛି। ତା ସହିତ ଯୋଡ଼ିକି ରହିଛି, ଦେଖ ଯୋଡ଼ିକି ରହିଛି। ସେମିତି ତପଲରେ ବି ସେମିତି, ନନଲରେ ବି, ଅସଲରେ ବି, ଲକଲରେ ବି ମନ, ଅମନ, କତ, ହର, ବର, ଯଜ। ଦେଖ ମନରେ ବି ଦନ୍ତନ ଆଗରେ ଓ ମାନେ ଉଚ୍ଚାରଣ ହେଉଛି ମନ, ସେଥିପାଇଁ ଓ ଏହା କରାହେଉଛି, ଲେଖା ହେଉଛି ସେଠି ଓ ଲେଖା ହେଉଛି। ଅମନରେ ବି ସେମିତି ଓ ଉଚ୍ଚାରଣ ଅଛି ଆଗରେ, ସେଥିପାଇଁ ଅମନ। କତ, ମାନେ ସେଠି କତରେ କ, ତାପରେ ଓ, ତାପରେ ତ, ତାପରେ ଓ ଲେଖା ହେଇଛି କତ। ତାପରେ ହରରେ ବି ସେମିତି ପରିକାର ହ, ଆଉ ତାପରେ ଓ ଲେଖା ହେଇଛି, ତାପରେ ର, ଓ, ତାପରେ ଗୁଡ଼ିକ ରହିଛି ହର, ବରରେ ବି ସେମିତି, ଜରେ ବି ସେମିତି। ଆଉ ଜଲନରେ ବି ଏଇଟା ଦନ୍ତନରେ ଦେଖ ଆଗରେ ଓ ଉଚ୍ଚାରଣ ହେଉଛି ଜଲନ, ସେଥିପାଇଁ ଓ ଲେଖା ହେଉଛି। ତାପରେ ବି ଓ ଲଗା ହେଉଛି, ମାନେ ଲୋଟା ଅଛି ଜଲନ, ମାନେ ଅଲ, ସେଠି ବି ଓ ଉଚ୍ଚାରଣ, ସେଥିପାଇଁ ଓ ଲେଖା ହେଉଛି। ବରନରେ ବି ସେହିପରିକା ଏଠି ବି ଓ ଉଚ୍ଚାରଣ ଅଛି, ସେଥିପାଇଁ ଏଟା ବି ଦନ୍ତନ ଆଗରେ ଓ ଉଚ୍ଚାରଣ ଅଛି, ସେଇଥିପାଇଁ ଶସରେ ବି ଏଇଟା ଉଚ୍ଚାରଣ ହେଉଛି ସେଇଟା ବି ସେଥିପାଇଁ ଲେଖା ହେଉଛି ଏଠି ବି ଏମିତି ଉଚ୍ଚାରଣ ଅଛି। ଏଇଟା ହେଉଛି ଓକାର ସରିଗଲା, ଓକାରଟା ସରିଗଲା। ଏବେ ଓକାର ପଡ଼ିବା, ଏବେ ଓକାରଟା ପଡ଼ିବା। ଏଇଟା ଦେଖନ୍ତୁ ଓକାରରେ ମାନେ ଯୋଡ଼ିକ ରହିଛି। ଦେଖ ଆଉ ଆଟା ଗପରେ ଆଶା, ହାସା, ଭାଷା, କାଶା। ଦେଖ ଆଗରେ ଯୋଡ଼ା ହେଇକି ରହିଛି, ରୋଟା ବି ଆଗରେ ଯୋଡ଼ା ହେଇଛି। ଆଶା, ଭାଷା, କାଶା। ରାବାରେ ବି ଦେଖ ରାବା, ବାବା, କାକା, ଦାଦା, ଚାକା, ବାଦାକା। ଦେଖ ରା ଆଗରେ ବି ଲଗା ହେଇଛି, ରା ଦେଖ ବା, ତାପରେ ଲଗା ହେଇଛି। ଦେଖ ରାବା ଆକାରଟା ଲଗାଇଛି, ସେଠି ବି ଆକାର, ସେଠି ରାବା, ବାବା, ସେଇପରିକା ଲେଖା ହେଇଛି। ସବୁ କାକା, ଦାଦା, ଚାକା, ଦାକା ସବୁ ଯୋଗ କରାଯାଇଛି, ମାନେ ଆକାର ଏଇଟା କୁହାଯାଏ। ଆମର ଏଇଟା ଆକାର ଓଡ଼ିଆରେ ଯେମିତି ଲେଖା ଓଡ଼ିଆ ଆକାର, ସେଇପରି ଏଇଟା ଆକାର। ବାଲା, ସେ ତାଲା, ଦାଲା,हाला, ସାଲା, ନାଲା। ତାଳା, ରାଳା, କାଳା, ଜାଳା, ଗାଳା, ଆଳା। କାରାମ, ନାପାମ, ତାବ,
भी सही पड़ेगा। आकार लगाई राम साराम। आटा काटा पाटा डाटा तापा। ओता आता जाता हाता बाता। ସେଇ ଲେଖା ହେଇଛି ସବୁ। ଆପଣମାନଙ୍କୁ ଭିଡ଼ିଓ କେମିତି ଲାଗିଲା? ଆଜି ଓ ଆ ପଢ଼େଇଲି। ଆଉ ଭଲ ଲାଗିଲା ହେଲେ ଲାଇକ୍ କରିବେ ଆଉ ସବସ୍କ୍ରାଇବ୍ କରିବେ। ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ହସଇ ଆଉ ହସଉ ପଢ଼େଇବି। ଏତିକି। ରାଧେ ରାଧେ ଆଉ ଜୁହାର।